ໄມ້ຢູ່ນຳນ້ອງມານີ້ ແມ່ນບໍ່? ແມ່ນ. ກິນ ຮະ? ເຮົາຈະເນາະ ບໍ່ເຮົາເນາະ ອ້າວ ຜູ້ໃດໄດ້ທີໜຶ່ງລາວໄດ້ບັດເດີ ໄປຈີກໄດ້ບັດໃຫ້. ຮ້ອງໄຫ້ທຳໄມ? ບໍ່ໄດ້ໄຫ້. ເອົ້າ ຄືວ່າອົກຫັກບໍ່ແມ່ນນະ? ບໍ່ແມ່ນ. ຄືບໍ່ເຊັດນ້ຳຕາ ເຄີຍກິນຂະໜົມແລ້ວ. ໂອ້ໂຫ ບໍ່ມີຜູ້ບ່າວລ້ຽງເນາະ. ແລ້ວຊ່ວງນີ້ອ້າຍນຶກບໍ່ມາຫາ ບໍ່ມີຂະໜົມກິນ. ຊ່ວງນີ້ບໍ່ນຶກບໍ່ມາຫາແລ້ວ. ສະບາຍດີ ສະບາຍດີພີ່ນ້ອງເບິດສູ່ຄູ່ສູ່ຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງບ່າວນຶກເຜົາໄປເຊັ່ນເກົ່າເໝືອນເຄີຍອີກແລ້ວເນາະ. ຕອນນີ້ບ່າວນຶກຢູ່ບ້ານຂອງນ້ອງດວງໃຈ ບ້ານກິ້ວແຄມ ເມືອງພຽງ ແຂວງໄຊຍະບູລີ ສປປ ລາວເໜືອ. ມື້ນີ້ກໍມາຢ້ຽມຢາມຖາມຂ່າວສາມນ້ອງເນາະ ມີນ້ອງດວງໃຈ ນ້ອງປາຈີ ນ້ອງປາຍົງເນາະ ກຳລັງນັ່ງລົມເລື່ອງຜູ້ບ່າວຢູ່. ບ່າວນຶກກໍເວົ້າຢອກພີ່ນ້ອງເນາະ ບ່າວນຶກກໍຍັງບໍ່ທັນຮູ້ວ່ານ້ອງໆເພິ່ນກຳລັງລົມອີ່ຫຍັງກັນຢູ່ເນາະ. ນີ້ ນ້ອງດວງໃຈກຳລັງຊັກຜ້າ ກຳລັງໄປຕາກຜ້າຢູ່ພີ່ນ້ອງ ຕາກ ຊົງເສື້ອເນາະ. ດຽວຍ່າງໄປຫາ ກຳລັງລົມມາຫຍັງກັນຢູ່ເນາະ. ໂອ້ ກຳລັງລົມເລື່ອງຜູ້ບ່າວຢູ່ແມ່ນບໍ່? ກຳລັງລົມເລື່ອງຜູ້ບ່າວຢູ່ແມ່ນບໍ່? ສະບາຍດີ ນ້ອງປາຍົງ ນ້ອງປາຈີ ນ້ອງດວງໃຈ ສະບາຍດີ. ໂດຍ ນ້ອງດວງໃຈຕາກເຄື່ອງຢູ່ບໍ່? ຂະໜົມໃຫ້ ເດັກເນາະ ຢຸດເອົາໄດ້. ຊິເຮັດຫຍັງ? ນ້ອງປາຈີເປັນຄົນດັງແລ້ວກໍ ປາຈີບໍ່ໄດ້ໄປບ້ານທ່າແລ້ວບໍ່? ໄປມື້ນີ້. ໄປມື້ນີ້ ຈັກໂມງ? ຊິໄປແລ້ວແຕ່ອ້າຍນຶກ. ອໍ ລໍອ້າຍນຶກມາຫາບໍ່? ແມ່ນ. ອໍ ຄິດຮອດອ້າຍນຶກບໍ່? ຄິດຮອດອ້າຍນຶກເນາະ. ຄິດຮອດ ໂອ້ ໂອ້ ຄິດຮອດເນາະ. ປິດເພງໜ້ອຍໜຶ່ງໄດ້ບໍ່ໜ້ອຍ? ຢ່າມາຕິດລິຂະສິດນະ. ໂອ້ ມື້ນີ້ຄືງາມແທ້. ມື້ນີ້ນ້ອງປາຈີຄືງາມແທ້. ງາມ ງາມ. ໂອ້ ນ້ອງປາຈີ Happy birthday ເດີ. ອໍ ເມື່ອວານວັນເກີດແມ່ນບໍ່? ແມ່ນ. ສຸກສັນວັນເກີດເດີ ປີໃໝ່ຟ້າໃໝ່ ຢູ່ດີມີແຮງ ສຸຂະພາບແຂງແຮງ ໃຫ້ງາມໆ ປີໃໝ່ໃຫ້ງາມໆ ຂຶ້ນກວ່າເກົ່າ. Happy birthday ນ້ອງປາຈີ. ເອົາໃຫ້ນ້ອງເດັກນີ້. ຂອບໃຈເດີ. ຂອບໃຈພະເຈົ້າ. ດຽວບໍ່ໄດ້ຈຶ່ງເອົາໃຫ້ນ້ອງດວງໃຈ ນ້ອງ ປາຈີ ເຮັດຫຍັງ? ຮະ? ມານັ່ງນຳກັນຢູ່ນີ້ກ່ອນເນາະ. ນ້ອງດວງໃຈກຳລັງຕາກເຄື່ອງຢູ່. ພໍ່ແມ່ເດໜ້ອຍ ພໍ່ແມ່ນ້ອງດວງໃຈໄປຫຍັງ? ໄປປູກຂີງ. ເອີ ມາປູກຂີງຊື່ໆກໍບໍ່ໄດ້ເນາະ ບໍ່ເປັນຊ້ຳ. ເວົ້າເບິ່ງດູ ພໍ່ແມ່ໄປຫຍັງ? ຮະ? ຮະ? ໄປຫຍັງ? ພໍ່ແມ່ໄປຫຍັງ? ເອີ ຫາກະເວົ້າຕະກີ້ນີ້ ໄປປູກຂີງ. ປູກຂີງກໍຍັງເວົ້າບໍ່ໄດ້ດອກ ບັດນີ້ຊິເປັນນ້ອງປາຍົງແລ້ວ. ປາຍົງ ຜູ້ໃດຢູ່ເຮືອນນະ? ອາປົງບໍ່? ເອົ້າ ໄມ້ຢູ່ນຳໃຜເດີ? ຜູ້ໃດ? ອໍ ນ້ອງປາຈີມານີ້ກ່ອນ. ອໍ ມາກິນຂະໜົມກ່ອນ ມາ. ດຽວໃຫ້ນ້ອງດວງໃຈຕາກເຄື່ອງກ່ອນເນາະ. ນ້ອງດວງໃຈ ເມື່ອວານນີ້ເມົາບໍ່? ເອີ ເມົາ. ເມົາເປັບຊີບໍ່ ຫຼືເມົາເຫຼົ້າ? ຮະ? ເອີ. ເມື່ອວານນີ້ເຮັດງານວັນເກີດນ້ອງ ບໍ່ໄດ້ກິນເບຍກິນເຫຼົ້າຫວາ? ກິນ ແຕ່ນ້ອງບໍ່ກິນລະ ດຽວນີ້. ໄມ້ຢູ່ນຳນ້ອງມານີ້. ອ້າວ ແມ່ນບໍ່? ຮະ? ຮະ? ຢູ່ນຳໃຜ? ໄມ່ ປາຈີ່ບໍ່? ເອີ ນ້ອງປາຈີ່ມານີ້. ໄປຍ່ອງເອົາໃສ່ ມານີ້ກ່ອນ. ໂອ້ຍ ງາມແລ້ວ ບໍ່ຕ້ອງເບິ່ງຫຼາຍ. ບໍ່ ມີຄວາມກັນ. ເອີ ຮະ? ເອົາ ອ້າຍນຶກຄິດຮອດນ້ອງປາຈີ່ນີ້ນະ ມານີ້ກ່ອນ. ນ້ອງປາຈີ່ເປັນຄົນຕະຫຼົກ. ຢອກ. ນ້ອງປາຍົງເດ ບໍ່ໄປບ້ານທ່າບໍ່? ບໍ່ໄປ. ນັ່ງ. ເອີ ມື້ນີ້ຜູ້ໃດກໍແຕ່ງໂຕງາມໝົດທຸກຄົນເນາະ. ນັ່ງ ແຕ່ງໂຕຖ່າຍນຶກ. ໂອ້ ນ້ອງປາຈີ່ ນ້ອງປາຈີ່ກໍໄດ້. ນັ່ງນຳກັນນີ້ກໍໄດ້. ອ້າຍຊິເອົາຂະໜົມໃຫ້ກິນ ນັ່ງຫຼິ້ນກິນຢູ່ນີ້. ນັ່ງກໍໄດ້. ອ້າຍບໍ່ນັ່ງ ອ້າຍບໍ່ນັ່ງ ອ້າຍບໍ່ນັ່ງ. ເອີ ເອົາລະ ຢູ່ທາງນີ້. ເອົາຕຸກກະຕາດຸນເກຍ. ອໍ ຢູ່ນີ້. ນ້ອງດວງໃຈເດ ນັ່ງກິນຂະໜົມຢູ່ນີ້ໄປໜຶ່ງກ່ອນເນາະ. 你是也别特别去看那个弄啊。 ກິນຂະໜົມ. ເອີ ຊິນັ່ງກິນນຳກັນຢູ່ນີ້ເດີ. ເອົາ ມີຕັງອີກບໍ່? ເອີ ມີ. ກໍເພິ່ນວ່າໄປ ມຶງກໍເອົາລົງນະ ສະໝໍ ໄມ່ເປັນໃຈລະເຈັບ. ກິນຕົວ ຍ່ອງຕັງ ໃຫ້ເຂົາກິນເອງ ຫຼືໄງ? ເອົາ ໃຫ້ເຂົາກໍລຽນໃຫ້ ເອີ ກໍລຽນໄປກັນກັນ. ມີເຫຼົ້າບໍ່? ຂະໜົມແກ້ມເຫຼົ້ານີ້ ເຫຼົ້າຂາວ. ບໍ່ມີ. ຮະ? ບໍ່ມີ. ບໍ່ມີ. ເອົາ ດວງໃຈເດ ເຮັດຫຍັງ? ແຕ່ງໂຕ ງາມໆ ແຕ່ງໂຕງາມໆ. ເອົາ ຕ້ອງເບິ່ງໂຊ ຕ້ອງການເລດຽວໂຊໄງ. ເຫັນບໍ່ ກົວນະບໍ່ ມັນຕ້ອງກິນໂຊ ບໍ່ກິນ ກະລີກະລີເນາະ. ເອົາ ກິນຫຼິ້ນ ອັນນີ້ກໍກິນ ກິນ ກິນອັບນີ້. ຮະ? ໃສ່ເດັກໄປໃສ່ເບິດແລ້ວ. ອັນນີ້ໝ້ວຍ ອັນນີ້ໝ້ວຍ ລົງຕອນນັ້ນ ກິນອັນນີ້ໝົດກ່ອນ ຈຶ່ງເອົາອີກເດີ. ກິນນີ້ໝົດກ່ອນ. ຢ້ານເບື່ອບໍ່? ຄັນຢ້ານເບື່ອຫຼາຍ ອັນນີ້ຊິກິນກ່ອນເດີ. ນີ້ ຄັບ ໄອ້ນຶກເຂັ້ນກັນ. ຫືມ? ເຂັ້ນກັນກິນບໍ່? ເອົ້າ ຊິແຂ່ງກັນກິນບໍ່? ດູຊິ ດວງໃຈຍັງບໍ່ມາເທື່ອ. ຕອນນີ້ໃຈມາຄືຕອນນັ້ນ. ເອີ ແຂ່ງກັນບໍ່? ໜ້າ ໜ້າ ເບິ່ງໃຫ້ນ້ອງດວງໃຈມາກ່ອນ ຊິແຂ່ງກັນເນາະ. ໂອ້ ແຂນອັນນີ້ ມາດອກ. ແຊບດີເນາະ. ຈ້າ ນ້ອງກິນແມ່ນ້ອຍ ກິນ ກິນ. ເອົາ ເອົາ ອີຫຍັງເກາະ? ພໍແລ້ວຕັງນະ. ໂອ້ ຫຍັບໄປອີກໜ້ອຍໜຶ່ງ ຕື່ມໜ້ອຍໜຶ່ງໜ້ອຍ. ຢູ່ບົນແດດ ຫຍັບໄປອີກ. ໄປນອກກັນ ມັນອີນອກກັນ ເປັນຫຍັງຈະເລັມແຖວໃຈນຶກໄທຮະ. ມາແຂ່ງກັນ ມາ ເຮົາມາແຂ່ງກັນກິນຂະໜົມ. ດຽວຊິບໍ່ໃຫ້ ດຽວຊິເຈົ້າ ເຈົ້າ. ອ້າວ ນະ ແຂ່ງກັນເອົາ. ໂອ້ ໄອ້ໜຶ່ງເດີໂອ້ ອ້າຍໄດ້ໜຶ່ງ. ເອົາ ເຕັ້ນບໍ່ໄດ້ຄືຂະໜົມ. ຮະ? ບໍ່ ລາວຊິອາຍ. ອາຍເຮັດຫຍັງ? ມີຜູ້ສາວຫຼາຍເດ້ເນາະ. ໂອ້ ມື້ນີ້ຜູ້ສາວສາມຄົນເລີຍນະ. ຊິແຂ່ງກັນກິນຂະໜົມ. ເອົາ ກັນເດີ ບໍ່ມີໃຜເປັນຕາກ້ອງເອົາ. ດຽວອ້າຍຊິໃຫ້ພວກນ້ອງແຂ່ງກັນກ່ອນ. ເອົາ ເອີ ອ້າຍຊິນັບກ່ອນ. ແລ້ວໄອ້ນຶກເອົາຫຍັງໃຫ້? ເອີ ບໍ່ ເອົາຂະໜົມໃຫ້ອີກ. ມາ ແຂ່ງກັນ ເອົາ ແຂ່ງກັນກິນຂະໜົມ. ເອົາ ມາ ອ້າຍຊິນັບເດີ ອ້າຍຊິນັບເດີ. ດຽວ ຖ້າຜູ້ໃດໄດ້ທີໜຶ່ງແລ້ວ ລາງວັນນີ້ອ້າຍຊິໃຫ້ເນາະ. ດຽວອ້າຍຊິເຕີມເງິນໃຫ້ເນາະ. 10,000 ກີບເລີຍ. ເອົາ ມາ ບໍ່ໄດ້ກໍເປັນຫຍັງເນາະ ອ້າຍຊິເຕີມໃຫ້ໝົດຫັ້ນແຫຼະ. ເອົານ້ຳມາ ເອົານ້ຳມາກິນກ່ອນ ຈຶ່ງກິນຂະໜົມຈັ່ງໄດ້. ຮະ? ຮະ? ນະ ຊິກິນນ້ຳກ່ອນບໍ່ ຫຼືຈັ່ງໃດ? ຊິກິນນ້ຳກ່ອນບໍ່? ກິນ ບໍ່ເຮົາເນາະ. ອ້າວ ຜູ້ໃດໄດ້ທີໜຶ່ງລາວໄດ້ບັດເດີ. ເຕີມບັດໃຫ້ ເຕີມເນັດໃຫ້. ເອົາ ອ້າຍຊິນັບເດີ. ນັບ ໜຶ່ງຮອດສາມເດີ ສາມແລ້ວກໍລຸຍເລີຍ. ເກັບບໍ່ໄດ້ຕິ. ເອົາ ກຽມ ກຽມ ນ້ອງ ກຽມ. ຮະ? ອ້າວ ໜຶ່ງ ສອງ ສາມ. ກືນ ກືນໃຫ້ໝົດໄດ໋ ກິນແລ້ວກໍກືນແບບບໍ່ໃຫ້ມີຈັກປາກເລີຍນະ ແບບກິນແທ້ໆນີ້ນະ ກິນໝົດແທ້ໆນີ້ຈຶ່ງໄດ້ທີໜຶ່ງໄດ໋. ຜູ້ໃດກິນໝົດແທ້ໆ ກືນໝົດແລ້ວກໍຍົກມືຂຶ້ນ ໄດ້ທີໜຶ່ງຊີ້ເດີ. ໂອ້ ຜູ້ໃດເນາະ ຊິໄດ້ບັດເນາະ ຊິໄດ້ບັດເນັດ ເຕີມເນັດເນາະ. ໂອ້ ມັນໝົດອອກແລ້ວເຫລອ? ບໍ່ມີນ້ຳເນາະ ກືນຍາກຢູ່ເລີຍ. ເອົາ ງາຍໆເດ້. ເອົາໝົດແລ້ວ. ບໍ່ ໝົດອອກແລ້ວເຫລອ? ໃຄເດ້. ເອົ້າ ນ້ອງປາຍົງໝົດແລ້ວເດ້. ໝົດແລ້ວບໍ່ ຢູ່ປາກນະ? ໝົດແລ້ວ. ອ້າວ ນ້ອງປາຍົງໝົດແລ້ວເດ້. ເອົາ ຈະໝົດອອກແລ້ວເຫລອ? ເຫັນບໍ່? ເອົ້າ ໝົດພ້ອມກັນເນາະ. ອັນນັ້ນຊິໄດ້ ມັນຊິໄດ້ໃສ? ຮະ? ໝົດພ້ອມກັນນະ. ບັດນັ້ນຊິເຕີມບັດໃຫ້ ຜູ້ລະບັດເລີຍເນາະ ໝົດພ້ອມກັນເດ້. ມື້ນີ້ບໍ່ໄດ້ເຮັດວຽກບໍ່? ຫຶ? ມື້ນີ້ບໍ່ໄດ້ໄປເຮັດວຽກບໍ່? ບໍ່ເຮັດວຽກບໍ່? ໄປຫຍັງ? ກິນນ້ຳ. ກິນນ້ຳບໍ່? ນ້ອງດວງໃຈກັບນ້ອງປາຈີເດ ບໍ່ຢາກກິນນ້ຳບໍ່? ບໍ່ໄດ້ເຮັດວຽກເນາະ. ຢາກໃຫ້ນ້ອງເຮັດວຽກນະຕອນນີ້ນະ ແບກໄມ້ນີ້ບໍ່? ໜັກ. ໜັກນະ. ຮະ? ເປັນຫຍັງ? ຈິເປົາ ຈິມົວເດ້. ຮະ? ບໍ່ມີນ້ຳແລ້ວ. ນີ້ກິນນ້ຳນີ້ກໍໄດ້. ກິນບໍ່ໄດ້ບໍ່ນ້ຳອັນນີ້? ນ້ຳປະປາບໍ່ນີ້? ຮະ? ຕຳບັກຫຸ່ງກິນບໍ່ເຮົາ? Happy birthday ນ້ອງປາຈີເດີ. ໂດຍ. ມື້ໃດຈຶ່ງແມ່ນວັນເກີດຂອງນ້ອງດວງໃຈ? ຫຶ? ຍັງຕິດສົບຢູ່ ຂະໜົມ ໝົດແລ້ວ. ມື້ໃດວັນເກີດນ້ອງດວງໃຈ? ວັນທີຫຍັງ? ວັນທີ ເດືອນ 4 ວັນທີ 16. ເດືອນ 4 ວັນທີ 16 ເດືອນ 4. ອໍ ປີນີ້ນີ້ເນາະ. ອໍ ຍັງອີກຈັກເດືອນ? ຕື່ມ 2 ເດືອນເນາະ 3 ເດືອນ. ປາຍົງເດ? ປາຍົງເດ? ວັນທີ 2 ເດືອນ 6. ວັນທີ 2 ເດືອນ 6. ອໍ ວັນເກີດນ້ອງປາຍົງເຄີຍມີຄົນເອົາເຄັກມາເປົ່າບໍ່? ບໍ່. ບໍ່ມີເລີຍເນາະ. ບໍ່ ບໍ່ເຄີຍ. ນ້ອງດວງໃຈໄດ້ມີບໍ່? ບໍ່ເຄີຍ. ບໍ່ເຄີຍ. ນ້ອງ ຊື້ເອງ. ຊື້ເອງ ຊື້ເຄັກເອງ ເປົ່າເອງເນາະ. ໂດຍ. ກິນເອງ. ໂດຍ. ເຮົາບໍ່ກິນເດ້. ຈະໄດ້ຊິເກັບຢູ່ໃນແຫຼະ. ໃຫ້ຮອດວັນເກີດກ່ອນຊິຊື້ໃຫ້ດອກ. ແຕ່ວ່ານ້ອງບໍ່ທັນແລ້ວເນາະ ມັນສາຍເກີນໄປແລ້ວ. ມີຜູ້ບ່າວບໍ່ຊື້ໃຫ້ບໍ່ຊັ້ນນະ? ຮະ? ບໍ່ ບໍ່ມີ. ບໍ່ມີຜູ້ບ່າວ. ໂດຍ. ໂສດແທ້ນີ້. ແທ້. ໂສດກໍວ່າໂສດແທ້ໃດ໋ ຄັນບໍ່ໂສດແທ້ໆນີ້ ຜູ້ບ່າວພວກນ້ອງກຳລັງເບິ່ງຕອນນີ້ເລີຍ. ດວງໃຈແທ້ມີຜູ້ບ່າວແລ້ວ. ເອົ້າ ບໍ່ມີ. ບໍ່ມີ. ໂດຍ. ນ້ອງດວງໃຈກໍໂສດ. ໂສດ. ໂກຫົກຕິ? ບໍ່ໂກຫົກ. ບໍ່ໂກຫົກ ວ່າແທ້ນີ້. ຈັກເປີເຊັນ? 100. ຄັນຜູ້ບ່າວນ້ອງມາຮຽນຢູ່ນີ້ ລາວຄຽດໃຫ້ນ້ອງເດ້ ໂກດໃຫ້ນ້ອງເດ້. ເອົ້າ ບໍ່ມີ. ບໍ່ມີເນາະ. ເອົາ ໂສດແທ້ໆ. ນ້ອງດວງໃຈເດ້? ນ້ອງປາຈີເດ້? ແທ້ນີ້. ແທ້. ໂສດແທ້ນີ້. ແທ້ ລະວັງ ລະວັງ ຜູ້ບ່າວເຫັນເດ້. ປາຍົງນີ້ບໍ່ຖາມເນາະ ບໍ່ມີແທ້ລະເນາະ. ປາຍົງນີ້ບໍ່ເຄີຍມີຜູ້ບ່າວຕັ້ງແຕ່ນ້ອຍເນາະ ຕັ້ງແຕ່ເກີດມາ. ມື້ນີ້ຊິເຮັດກິດຈະກຳຫຍັງເນາະ? ຫຼັງຈາກແຂ່ງກັນອີກບໍ່? ແຂ່ງກັນອີກບໍ່? ບໍ່. ກິນ ກິນ ກິນຫຼິ້ນກັນແຫຼະ ແຊບເດ້ເນາະ. ນ້ອງດວງໃຈກິນໝົດ ຊິໝົດແລ້ວຫັ້ນ. ບໍ່ກິນເຫຼົ້າບໍ່? ໃຫ້ຊື້ເຫຼົ້າໃຫ້ກິນ. ກິນນະ. ນ້ອງປາຍົງກິນເຫຼົ້ານີ້? ບໍ່ ຢອກຊື່ໆ. ກໍກິນຕີຮ້ອນອອກມາ ຮ້ອນຈະເຕັມເທື່ອ. ນ້ອງປາຈີຮ້ອງໄຫ້ທຳໄມ? ບໍ່ໄດ້ໄຫ້. ເອົ້າ ຄືວ່າອົກຫັກບໍ່ແມ່ນນະ? ບໍ່ແມ່ນ. ຄືບໍ່ເຊັດນ້ຳຕາ? ໂອ້ ບໍ່ໄດ້ ຄິດຮອດ ຄິດຮອດນ້ອງດວງໃຈກັບນ້ອງປາຍົງຕິ ຊິກັບບ້ານແລ້ວເນາະ. ແມ່ນ. ກັບບ້ານທ່າແລ້ວ ບ້ານທ່າ ບໍ່ແມ່ນບ້ານນ້ອງເດ້. ເປັນຫຍັງຄືວ່າໄປບ້ານທ່າພຸ້ນ? ໄປເຮັດຫຍັງ? ໄປເບິ່ງຫຼານ. ໄປເບິ່ງຫຼານ. ອໍ ພໍ່ແມ່ຫຼານໄປເຮັດວຽກບໍ່ ຫຼືຈັ່ງໃດ? ຫຼືວ່າຫາກໍເກີດ ຫຼານຫາກໍເກີດບໍ່ ຫຼືຈັ່ງໃດ? ເກີດດົນແລ້ວ. ເກີດດົນແລ້ວ. ເກີດໄດ້ 1 ປີແລ້ວ. ແລ້ວບ້ານນ້ອງແທ້ມັນຢູ່ຫ້ວຍແກງແມ່ນບໍ່? ແມ່ນ. ອໍ ບ້ານຫ້ວຍແກງ ເມືອງໄຊຍະ ແຂວງໄຊຍະເນາະ. ເອົ້າ ບ້ານທ່າພູເຂົາເມືອງໄຊຍະເຫລອ? ບ້ານທ່າກໍເມືອງໄຊຍະ. ບໍ່ແມ່ນເມືອງຫົງສາບໍ່? ບໍ່ຮອດເທື່ອເນາະ. ຢູ່ບ້ານທ່ານີ້ຜູ້ສາວຫຼາຍບໍ່? ຕອນນັ້ນເຫັນສອງສາມຄົນຈ້ະ. ອໍ ຜູ້ງາມບໍ່? ງາມ. ບໍ່ງາມສ່ຳພວກນ້ອງເນາະ. ງາມແຕ່ ນ້ອງງາມກວ່າແມ່ນບໍ່? ເກັບຜົມ ເກັບຜົມ. ຮະ? ແມ່ນບໍ່? ເຂົາງາມກວ່າ. ເຂົາງາມກວ່າຊິນີ້. ນ້ອງດວງໃຈງາມກວ່າຕິ? ບໍ່. ມື້ນີ້ແຕ່ງໂຕງາມທຸກຄົນເນາະ. ງາມທຸກຄົນ. ຍິ້ມ ໃຫ້ນ້ອງປາຍົງຍິ້ມກ່ອນ. ຕູ້ເຊັດເນາະ. ຮະ ນ້ອງປາຍົງຍິ້ມກ່ອນ. ຕໍ່ໄປກະນ້ອງ ແບບໄປຢູ່ນະ. ອັນນີ້ອະໄລ? ເຮັດຫຍັງບໍ່? ໄປຫຼິ້ນຢູ່ເຮືອນຄົວໄປ. ຮະ? ເຮັດຫຍັງກິນ? ຮະ? ຈະມົວ? ບໍ່ມີຫຍັງກິນບໍ່? ມີແຕ່ເຂົ້າ. ມີແຕ່ເຂົ້າ. ໃສ່ສາກອັນໜຶ່ງທຳໄມ ເປັນຫຍັງເປັນແບບນັ້ນ? ຮະ? ໃສ່ສາກ ໃສ່ສາກອັນໜຶ່ງທຳໄມມັນເປັນແບບນີ້? ນ້ອງດວງໃຈພູດໄທແລ້ວບັດນີ້. ທຳໄມໃສ່ສາກເບົານຶກເປັນຢ່າງນີ້? ມັນກໍເປັນຢ່າງນີ້ແຫຼະຄັບ ມັນກໍເປັນສາຍຢ່າງນີ້ແຫຼະຄັບ ເປັນສາຍສີດຳຢ່າງນີ້ແຫຼະຄັບ. ພູດໄທໄດ້ໄໝ? ໄດ້. ລອງພູດດູ. ຊອບບ່າວໄທໄໝ? ລອງ ແຕ່ບໍ່ມີຄົນເວົ້ານຳ ບໍ່ຢາກເວົ້າ. ຮະ? ພູດກັບເບົານຶກກໍໄດ້ ເບົານຶກກໍພູດໄດ້ເລັກນ້ອຍຄັບ. ນ້ອງປາຈີ ນ້ອງປາຈີເຄີຍໄປທ່ຽວໄທໄໝ? ເຄີຍໄປຕອນໄຫນ? ນີ້ອ້າຍກຳລັງພູດພາສາໄທຢູ່ນີ້ ກຳລັງເວົ້າພາສາໄທຢູ່ນີ້. ໄປຕອນໄຫນ? ຕອນອາຍຸກີ່ປີ ກີ່ຂວບ? ນ້ອງດວງໃຈເຄີຍໄປໄທ? ໄມ່ໃຊ່ ລົງ ດວງໃຈຄົນນີ້ ປາຈີ ປາຍົງ. ນ້ອງປາຈີເຄີຍໄປໄທໃຊ່ໄໝ? ໄປທຳງານອະໄລ? ພູດແລ້ວ ຢາກຫົວເລາະ. ຮະ? ນ້ອງປາຈີໄປທຳອະໄລທີ່ໄທ? ໄມ່ທຳອະໄລ. ຮະ? ໄມ່ທຳອະໄລ ໄປຫາບ່າວ ໄປຫາໜຸ່ມໆ ໜຸ່ມໄທ. ໜຸ່ມໄທຫຼໍ່ໄໝ? ຫຼໍ່ໄໝ? ກໍຫຼໍ່. ຫຼໍ່. ເວົ້າພາສາລາວໄດ້ ບໍ່ຕ້ອງເວົ້າພາສາມົ້ງ ອ້າຍບໍ່ຮູ້ເດ້. I am ມືດຕຶບ I don't understand what you say. ວ່າໄອ້ໜຶ່ງແມ່ນໄທປ່ອນ. ຮະ? ແມ່ນຫຍັງເກາະ? ແມ່ນຫຍັງ? ເປາະຫຍັງ? ຮະ? ເອົາບໍ່? ຮະ? ກໍຈຸວ່າ ພູດພາສາມົ້ງໄມ່ຮູ້ເລື່ອງ. ບ່າວນຶກໄມ່ຮູ້ນະ ໄມ່ຮູ້ພາສາ. ຂ້ອຍວ່າເຈົ້າເປັນໄຂ່ປອມ. ຮະ? ແມ່ນຫຍັງ? ປ້ອນ ແມ່ນຫຍັງເກາະ? ປອມ. ປ້ອນ. ໄທປອມ ເປັນຄົນ ເປັນໄທປອມ ປອມ ໄມ່ໃຊ່ໄທຂອງແທ້ ໄທແທ້. ເວົ້າກັບຄົນລາວ. ຮະ? ມັນບໍ່ແຈ້ງຄືເວົ້າກັບຄົນໄທ. ອໍ ດຽວບ່າວນຶກຈະພູດພາສາໄທອີກລອບນະ. น้องไปจีทานข้าวหรือยังครับ? ຫຶ? น้องไปจีทานข้าวหรือยังครับ? ຍັງ. ทานข้าวเช้าหรือยัง? ຍັງໄມ່ທານເນາະ? ໃຊ່. ອ້າຍກໍມີແຕ່ເວົ້າແຕ່ສ່ຳນີ້ແຫຼະ ໄດ້ແຕ່ສ່ຳນີ້ແຫຼະ. ນ້ອງໄປຈີບໍ່ໄດ້ເຂົ້າໂຮງຮຽນແລ້ວເນາະ? ອອກ ມໍຫຍັງເກາະ ມໍ 4 ເນາະ ຈົບ ມໍ 4 ເນາະ. ແມ່ນ. ກໍກຽມຊິເອົາຜົວແລ້ວ ບໍ່ແມ່ນ? ບໍ່. ນ້ອງໄປຈີ 15 ປີແລ້ວ. 16. 16 ປີແລ້ວ 16 ປີແລ້ວ. ນ້ອງດວງໃຈ 14 ແມ່ນບໍ່? ແມ່ນ. ນ້ອງປາຍົງກໍ 14. 14 14. ມື້ນີ້ມີແຕ່ນັ່ງເບິ່ງກັນຢູ່ຈັ່ງຊີ້ຊື່ໆເນາະ. ມື້ອື່ນໄດ້ໄປຫຍັງບໍ່ ດວງໃຈ? ໄປໂຮງຮຽນຕິ. ເອົາ ໄປໂຮງຮຽນ ໄປໂຮງຮຽນ. ອໍ ນ້ອງປາຍົງ ນ້ອງດວງໃຈໄປໂຮງຮຽນ ນ້ອງໄປຈີເບິ່ງຫຼານເນາະ. ຫຼານນ້ອຍຢູ່ບ້ານທ່າບໍ່? ບໍ່ເຮັດຫຍັງໄດ້ບໍ່? ແລ້ວມື້ໃດຈຶ່ງຊິເຮັດເຮືອນຄົວນະ? ໂອ້ໂຫ ໝູ່ເທື່ອ ແມ່ຍັງໄປຄິງ. ອໍ ໄມ່ໄດ້ເຮັດແລ້ວບອກອ້າຍເດີ. ໂດຍ. ໂອເຄ ມາຊ່ວຍ ມາຊ່ວຍທຳເຮືອນຄົວ. ໄມ້ກໍມີແລ້ວ ເສົາ. ມັນກໍໜ້າລັກຕົວໃສ່ຈີຈີ ມາຫຍັງ? ຕົວເນາະ. ນ້ອງປາຈີ ເກັບຂະໜົມແລ້ວບໍ່? ເປື້ອນໝົດແລ້ວ ໂອ້ ທ້ອງນ້ອງນະ. ບໍ່ ບໍ່ເປື້ອນ. ບໍ່ມີອະ. ບໍ່ມີດອກ ເຂົ້າໃນທ້ອງແລ້ວເນາະ ກິນແລ້ວມັນກໍລົງທ້ອງແລ້ວແມ່ນນະ. ນ້ອງດວງໃຈກັບນ້ອງປາຍົງຊິເຮັດຫຍັງຈັກໜ້ອຍນະ? ຫຶ? ນ້ອງປາຈີທີ່ເຮົາຮູ້ແລ້ວ ຊິກັບບ້ານແລ້ວ ຊິກັບໄປບ້ານທ່າແລ້ວ ໄປຫາຜູ້ບ່າວຕິ? ບໍ່ແມ່ນ. ບໍ່ແມ່ນນະ? ອໍ ຜູ້ນ້ອງ ນ້ອງປາຍົງກັບນ້ອງດວງໃຈເດ້? ບໍ່ຮູ້. ໂອ້ໂຫ ຂຶ້ນໄປຖ່າຍຮູບຢູ່ບ່ອນດິນໃໝ່ຂອງນ້ອງປາຍົງບໍ່? ບ່ອນທີ່ເຂົາປັບດິນ ໜ້າດິນ. ຢູ່ມໍໂພດ. ອໍ ມັນຢູ່ໃກ້ເນາະ ມັນຢູ່ໃກ້ນີ້ເນາະ. ມັນໄກໂພດເນາະ. ເອົາ ເຈົ້າບໍ່ຕ້ອງເປລ ເອົ້າ ບໍ່ຈົ່ງໃຫ້ນຶກຊ້ຳ ໝົດແລ້ວ. ປ້າ ຜູ້ສາວເຂັ້ມໆນີ້ກິນຂະໜົມເບິດແລ້ວເດ້. ກິນບັກ ໂອ້ ນານບໍ່ໄດ້ກິນຂະໜົມແລ້ວ. ໂອ້ໂຫ ບໍ່ມີຜູ້ບ່າວລ້ຽງເນາະ. ແລ້ວຊ່ວງນີ້ອ້າຍນຶກບໍ່ມາຫາ ບໍ່ມີຂະໜົມກິນ. ຊ່ວງນີ້ບ່າວນຶກບໍ່ມາຫາແລ້ວ ບໍ່ມີຂະໜົມກິນວ່າຊັ້ນນະ. ແລ້ວພໍ່ແມ່ໄປຫຍັງມື້ນີ້ນະ ນ້ອງປາຍົງ? ຫື? ພໍ່ແມ່ໄປຫຍັງ? ເອົາ ຈະໃຫ້ຈ້າ ໂດຍຕັ້ງແຕ່ນັ້ນຈິ ໄປປູກຂີງນະ. ອໍ ປູກຂີງ ໄປຮັບຈ້າງບໍ່ ຫຼືໄປຫາເງິນບໍ່ ຫຼືວ່າໄປເອົາແຮງກັນ? ໄປຫາເງິນ. ໄປຫາເງິນ. ໂອ້ ມື້ເທົ່າໃດ? ວັນລະກີ່ບາດ ກີ່ກີບ? ບໍ່ຮູ້. ຮະ? ເອົາ ໂອນໃຫ້ເລີຍ ໂອນໃຫ້ເລີຍ ໂອນໃຫ້ເລີຍ. ປົກຂະຫຍານະ ຈັກແສນ? ໂອ ຕົ້ນນະເຫລອ? ຮະ? ອີກຕົ້ນ ຕົ້ນ 5 ແສນເນາະ. ອໍ ຕົ້ນໜຶ່ງ 5 ແສນ 5 ແສນກີບ 5 ແສນກີບປະມານ 4 ແສນ 5 ແສນ 4 ແສນ 5 ແສນ ມັນເຈັດ ຕົ້ນລະ 700 ເປັນຕົ້ນຫັ້ນ 800. 1,000 ໂລແລ້ວ. ຮະ? 1,000 ໂລຕົ້ນໜຶ່ງ. ກໍ 1,000 ໂລລະຕົ້ນໜຶ່ງ. ເຮັດດີໆ ແລ້ວກໍເອົາດິນອອກ. ເອົາ ເຮັດດີໆ ຕ້ອງທຳຄວາມສະອາດກ່ອນເນາະ. ແລ້ວກໍເອົາສາຍຢາງມັດດີໆ. ເອົາ ມືເຮັດ. ເອົາໄມ້ຂຶ້ນເທິງໜ້ອຍໆ ມັນຢູ່ລຸ່ມພຸ້ນ ບໍ່ໄດ້ຍິນສຽງ. ບໍ່ແມ່ນ ມັນ ລະວັງມັນຕົກຄືອັນຂະໜົມເດີ. ບໍ່ຕົກ ເອົາຍາກເລີຍ ມັນບໍ່ຂະໜົມເດີ ຂະໜົມເດີ ມັນ ມັນອັນນັ້ນເດ້ ມັນໝຸນໄດ້ເດ້ ແຕ່ວ່າໄມ້ນີ້ມັນແຂງ. ປາຍົງບໍ່ໄດ້ໄປຊ້ຳ ເຂົາບໍ່ເອົາບໍ່? ບໍ່ ແມ່ວ່າປາຍົງຊິເຂົ້າໂຮງຮຽນ ແມ່ກັບພໍ່ຫາໄປ. ອໍ ໄປນອນບໍ່? ອໍ ເຮັດຢູ່ໃສ? ຢູ່ບ້ານໃດ? ຢູ່ໄຮ່ນ້ອງປະຍົງຫັ້ນແຫຼະ. ໂອ້ ຜາຊ້າງ. ຜາຊ້າງພຸ້ນເນາະ. ໂອ້ ໃກ້ບ້ານຜາຊ້າງໄປ. ໂອ້ ຂຶ້ນດອຍພຸ້ນເນາະ. ໄກໆໆ ຂີ່ລົດໄປກໍປະມານຈັກຊົ່ວໂມງ? 2 ຊົ່ວໂມງເນາະ 3 ຊົ່ວໂມງບໍ? 4 4 ຊົ່ວໂມງ. ໂອ້ 4 ຊົ່ວໂມງຈຶ່ງໄປເຖິງ ໄປຮອດບ່ອນທີ່ເຮັດວຽກເນາະ ໄປຮັບຈ້າງເນາະ. ອັນນີ້ຈະ ໄປເນາະ ອັນນີ້ຈະໄປໂຮງຮຽນເນາະ ຄືຈະໄປ ແມ່ນຫຍັງກໍ ຕ້ອງຕີນ ອ້າຍ ຕ້ອງຕີນອ້າຍເດ້. ຮະ ອັນນີ້ຂອງສາວລີ ອັນນີ້ຂອງອ້າຍນຶກ. ເອີ ສົ່ງຕີນ ອັນນີ້ ຂອງເອື້ອຍລີນີ້ນະ ສາວລີ ອັນນີ້ ອັນນີ້ຂອງອ້າຍ. ມີຫຍັງຜິດປົກກະຕິແລ້ວບອກໝົດເນາະ. ຍັງຖົງໜຶ່ງ ຕອນນີ້ລາວ ແບ່ງກັນ. ດຽວອ້າຍຊິເຮັດເຮືອນອ້າຍ ອັນນັ້ນມາສົ່ງ. ບໍ່ ໂທລະສັບນີ້ມັນບໍ່ເປັນ ຖ້າເຮັດແບບນັ້ນລະ ມັນຍົວ ອັນນີ້ເປັນຍົວຊົງ ຍົວຊົງ ຖ່າຍໃກ້ໆ ຈັ່ງຊີ້ ບໍ່ເຮັດນັ້ນກໍໄດ້ ຕາມນີ້ຍົວຍົງທາງນີ້ມາ. ພາບມັນອອກເຫຼືອງໆ ອອກແດງໆ ຈັກໜ້ອຍ. ດວງໃຈ ດວງໃຈເໝືອນຜູ້ສາວຈີນເລີຍ ສາວຈີນປອມ ປອມເນາະ ມາຕົກຢູ່ປະເທດລາວ ຜູ້ສາວຈີນຕົກມາຢູ່ແຜ່ນດິນລາວ. ເອີ ບໍ່ຢາກກິນເຂົ້າເທື່ອບໍ? ຢາກກິນເຂົ້າບໍ່? ຈັ່ງກິນ. ອັນນີ້ກະມີແຕ່ມາຫຼິ້ນນຳນ້ອງໆເພິ່ນຊື່ໆ ພີ່ນ້ອງເນາະ. ລາວກູຕື່ມ ມາຫຼິ້ນມາລົມກັນ ນ້ອງໆເພິ່ນກະເຮັດວຽກຫຍັງເນາະ ມື້ອື່ນກະຊິໄປໂຮງຮຽນເນາະ ເຂົ້າໂຮງຮຽນ.